Odissi is very simple. 1 2 takadum ta na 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 na. ଏମିତି ହାତଟା ଏମିତି କରିଦେବ ଆମେ ଯୋଗାସନ କରୁଛନ୍ତି ପାନଟାକୁ ଲୁଜ କରିଦିଅ ଏମିତି ଖସେଇ ଦିଅ ଏଇଟା ପଛକୁ ବାହାରେ ଆଗ ଗୋଟେ ଚିମ୍ପାଞ୍ଜି ହେଲା ପୋଜ। ଏଇଟା ଏମିତି ବୁଲେଇବ ଏ ଗୋଟେ ବାଡେଇକି ଏମିତି ବୁଲେଇବ ହେଲା କି ଏତିକି ଶିଖ ତାପରେ ଶିଖି ଆଜ୍ଞା ଗୁରୁଦେବ। ଗଛ। ସରି ସନସ୍କ୍ରିନ୍ ଇଜ ଅ ମଷ୍ଟ ଗାଇସ୍। ପେଟଟା ବି ପୋଡ଼ିଯିବ ନା। अंकल हाथ धरा धरी आसछन्ती हम वीडियो ऊपर करिया पाई। रेडी आई एम रेडी। दौड़ी दौड़ी जाके कितनी ठेसी पड़े। मौसा को हटाओ वरना हम मौसा बन जाएंगे। टाइम नहीं लगेगा रे बाबा। 1 2 3 4 परदेसिया